ܬܠܐ ܕܟܐܦ̈ܐ، تل الحجارة. حجارة ܕܡܐ ܝܠܗܘܢ ܐܢܝ؟ ܝܥܢܝ ܚܕ ܡܢܗܪܬܐ، ܚܕ شرح ܒܘܬ ܣܘܟܠܐ، معنى ܫܡܐ ܕܬܠ ܟܐܦ̈ܐ. ܡܬܐ ܕܬܠ ܟܐܦ̈ܐ ܩܕܡܝܬܐ ܗܘܐ 12 محلات. ܘܐܢ 12 محلات ܗܘܐ ܛܥܝܢܐ ܫܡܢ̈ܐ ܕعوائل ܕܬܠ ܟܐܦ̈ܐ ܕܗܘ ܚܕ ܗܝܘܐ ܬܡܐ ܒܙܘܕܐ. ܟܕ ܦܝܫ ܠܗܘܢ ܡܚܘܪܪܐ ܐܢܝ ܦܢܝ̈ܬܐ، ܝܥܢܝ ܕܫܬܐ ܕܢܝܢܘܐ، ܝܢ ܗܪ ܗܘܦܪܟܝܐ ܕܢܝܢܘܐ ܒܓܢܗ، ܡܢ ܟܠ ܐܢܫ̈ܐ ܗܘܝܐ؟ ܐܢܐ ܓܒܝ ܒܢܝܬܐ ܕܒܪܢܫܐ ܝܠܗ ܒܘܫ ܐܢܢܩܝܬܐ، ܒܣܒܒ إنه ܐܝܡܢ ܒܢܢ ܐܢܐ ܪܥܝܢܐ، ܘܗܘ ܪܥܝܢܐ ܛܒܐ، ܬܕܠܐ ܬܠܚ ܠܝ ܝܠܗ ܗܝ ܡܕܪܣܬܐ ܕܒܢܢ ܠܗ ܐܢܐ. ܗܝ ܡܕܪܣܬܐ ܕܦܝܫܐ ܒܢܝܬܐ. ܡܝܩܪܘܬܘܟ ܐܝܟ ܩܝܘܡܐ ܕܪܘܣܬܩܐ، ܡܐ ܝܠܗ ܫܘܦܘܟ ܓܘ ܕܐܗܐ ܝܗܠܐ؟ ܐܢܐ ܝܘܢ عضو ܓܘ ܗܘ فريق. ܗܕܡܐ ܟܐ ܝܢܐ؟ ܗܕܡܐ ܝܘܢ ܓܘ ܗܘ فريق، ܝܐ. درع القائم مقام المتميز. ܦܝܫ ܠܗ ܡܘܩܪܒܐ ܩܐ ܡܝܩܪܐ ܒܣܡ ܒܠܘ، ܩܝܘܡܐ ܕܪܘܣܬܩܐ ܕܬܠ ܟܐܦ̈ܐ. ܒܣ ܗܠ ܐܕܝܘܡ ܝܘܡܐ ܠܐ ܝܠܗ ܡܫܘܪܪܐ ܩܢܘܢܐ ܬܕܝܗܒ ܠܘܟ ܙܕܩܐ ܗܝ مادة دستورية ܕܫܩܠܐ ܫܘܦܐ. النظام السياسي ܕܝܠܗ ܪܚܝܫܐ ܡܢ 2003 ܗܠ ܐܕܝܘܡ ܝܘܡܐ ܓܪܓ ܗܘܝܬܢ ܫܘܚܠܦܐ ܓܘܗ. ܘܬܕܫܩܠܐ ܐܘܪܚܐ ܕܕܝܡܘܩܪܛܝܐ ܘܚܪܬܐ ܡܘ ܩܢܘܢܐ. ܘܒܘܫ، ܝܥܢܝ، ܐܡܪܚ ܠܗ ܕܝܠܢܝܐ ܡܢ ܟܠܗ ܝܠܗ ܩܢܘܢܐ. ܩܢܘܢܐ.